ໄປໆ ພີ່ນ້ອງ ມື້ສັນວັນດີ ມື້ສີວັນດອນ ພາກັນລົງຂອງຈ້າ. ມາລອບນີ້ຄົບແກ້ງພີ່ນ້ອງ ມີ ວັນໄຊ ສີພອນ ບໍ່ອອຍ ພໍ່ເຖົ້າເລີ ພໍ່ເຖົ້າສີ ພີ່ນ້ອງ ຫົວໜ້າທີມ ກຳລັງຕາມກົ້ນມາ. ໄປກ່ອນ ວັນໄຊ ໄປຊື້ຂອງ ເຈີກັນແຄມຂອງພີ່ນ້ອງ ໄປກິນປາແກ້ງ ຕຶກແຫຢູ່ແກ້ງນີ້ແຫຼະ ແກ້ງໃຫຍ່ ແມ່ນແກ້ງ ມື້ນັ້ນນະ ວັນໄຊພາໄປຕຶກແກ້ງ ອ່ອນເຮົາຂີ້ ຮອດນີ້ໄປຂອງແທ້ພີ່ນ້ອງ ຂີ່ເຮືອອອກມາ. ພາໄປເບິ່ງບັນຍາກາດພີ່ນ້ອງນະ ບັນຍາກາດແບບນີ້ນະ ຍັງບໍ່ໄດ້ມານີ້ ປີໜຶ່ງແລ້ວເດ້ ມາຕຶກແຫຢູ່ແກ້ງ ສີນີ້ ປີໜຶ່ງແລ້ວເດ້ ແຕ່ວ່າຍາກເນາະ ປີກ່ອນໄປນຳກັນຕະຫຼອດ ໄປຄູ່ເທື່ອ ແຕ່ວ່າປີນີ້ເຮົາກໍຊິໄດ້ລົງແກ້ງເນາະ. ສະບາຍດີເດີພີ່ນ້ອງ ສະບາຍດີເດີ ພາກັນລົງຂອງໄວ້ ພໍ່ຢູ່ແຄມຂອງພີ່ນ້ອງ ທາງ ທາງໃນເມືອງ ໄປ ອອກເດີນທາງ. ກູບໍ່ໄດ້ຮ້ອງເພງ ບໍ່ນີ້ ໃສກໍດີແຕ່ວ່າ ໂອ້ ຫາກໍໄດ້ມາພີ່ນ້ອງ ເປັນປີແລ້ວບໍ່ໄດ້ມາທາງນີ້ນີ້. ຈຳກັນໄດ້ຢູ່ບໍ່ທຸກຄົນ? ບ່ອນທີ່ບອຍມາຕະຫຼອດເດ້ພີ່ນ້ອງ ຈຳໄດ້ຢູ່ບໍ່? ນີ້ ທາງພຸ້ນກໍຊິເປັນບ້ານດອນພີ່ນ້ອງເນາະ ດອນ ບ້ານດອນ ຂ້າມບ້ານດອນໄປກໍເປັນຝັ່ງໄທເນາະ ແຕ່ວ່າທາງນີ້ນະ ນ້ຳຂອງມັນຊິກວ້າງເນາະ ກວ້າງ. ເຮົາແນມຄືວ່າໃກ້ໆເນາະ ດອນເນາະ ແຕ່ວ່າຕ້ອງຂ້າມດອນໄປອີກເດ້ ຝັ່ງໄທ ໄກເດ້ ມາຂ້າມຢູ່ນີ້ໄປຝັ່ງໄທນີ້ໄກກວ່າທາງບ້ານບອຍອີກ. ສະບາຍດີພີ່ນ້ອງ. ເອີ ຫົວໜ້ານຳທີມ ນາຍພານເຮົາມື້ນີ້ ມື້ໜ້າໃຫ້ພອນໄຊເປັນນາຍພານ ເກືອບຈີ່ເຂົາຈີ່. ບໍ່ໄດ້ດຳນາຈັກເທື່ອ ໄປຕຶກແຫເທົ່ານັ້ນຕົວະ. ອັນໃສ ຫ້ອຍໃສ່ຄໍໄວ້. ອໍ ໃຜຢາກໄດ້ຕົວໃດກໍມາປ່ຽນເອົາວ່າຊິ ຄະແນນຍາວເກີບຂາດມາປ່ຽນ. ມີທຸກສີທຸກແບບທຸກລຸ້ນ. ເລືອກເອົາເລີຍ. ອັນນີ້ຈັກເຮືອເຮົາ. ຈັກກໍຊື້ໃໝ່ນະຄັບ ບໍ່ໄດ້ເອົາລົງມາ ມັນໜັກ. ເອົາມານຳເຮືອນະ. ມັນໃຫຍ່ໂພດ ຊື້ຈັກໃຫຍ່ເນາະ ຂີ້ຄ້ານຫາມ. ນ້ຳມັນຈົນເບິດ. ນ້ຳມັນບໍ່ໄດ້ຫຼາຍເດີ. ຍຸ ຍຸຄືລົດບໍ່? ລົງຍຸ ເຜື່ອໄວ້ ເອົາໄປຊື້ໃໝ່. ເດ້ ຫາດູດແຖວນີ້ເນາະ. ເບິດກໍມາ ເບິດກໍຈູງມາ. ຕຽມພ້ອມພີ່ນ້ອງ ຫ້າຄົນເນາະ ບໍ່ລົງມາແຕ່ເຫິງແລ້ວ ນ້ຳຂອງຂຶ້ນຫຼືລົງ ລົງຢູ່. ຄືຕາລອຍຫຼິ້ນເນາະ ລອຍແຂ່ງກັນກັບພອນໄຊເດ້ເນາະ ຜູ້ລອຍຂ້າມຜູ້. ຕາຊີວ່າຊິພາໄປຕຶກແກ້ງອອກທາງນອກພຸ້ນພີ່ນ້ອງ ເພິ່ນວ່າຍັງອີກສອງແກ້ງນ້ຳບໍ່ທັນຖ້ວມ. ອັນນີ້ຖືວ່ານ້ຳຫຼາຍເດ້ ແຕ່ເກົ່າເຮົາແນມໄປເຮົາຊິເຫັນແກ້ງເຕັມຢູ່ເນາະ ເຮົາຊິເຫັນແກ້ງນ້ຳໄຫຼແບບຄືແບບນັ້ນ ແຕ່ວ່ານ້ຳຖ້ວມນ້ຳຫຼາຍຍາມ ເຫັນແຕ່ແກ້ງທາງນັ້ນໜ້ອຍດຽວ. ນາຍພານເດີພີ່ນ້ອງ ນາຍພານເດີ ພໍ່ເຖົ້າເລີໄປກັບພໍ່ເຖົ້າສີເປັນນາຍພານມື້ນີ້ ຫົວເຮືອ ເພິ່ນຊິພາໄປຕຶກແກ້ງພີ່ນ້ອງ. ບັນຍາກາດດີດີເດ້ ຢູ່ຂອງເຢັນສະບາຍ ເຈົ້າຜູກເປນອນຂະໜາດ. ມັນໝານເດີ ມັນໝານເດີ ເຈົ້າປູ່ເຈົ້າຕາ ໃຫ້ລູກຫຼານໄດ້ປູໄດ້ປາເດີ ເບິ່ງແຍງຄຸ້ມຄອງລູກຫຼານເດີ. ໃຫ້ຂະໜົມເດີ ແກະດູມັນ ເອົາຂະໜົມໃຫ້ເພິ່ນ. ເອົາເດີ ເບິ່ງແຍງຄຸ້ມຄອງລູກຫຼານເດີ. ຖ້າລຸ້ນນຳກັນພີ່ນ້ອງ. ບອຍກໍຍັງບໍ່ໄດ້ມາຈັກເທື່ອເດ້ ເພາະຕາຊີລາວວ່າມັນຊິພາໄປຕຶກແຕ່ສອງແກ້ງ ເພາະວ່ານ້ຳຖ້ວມເບິດແລ້ວເນາະ ແກ້ງຫຼາຍໆນະ ມັນເຫຼືອແຕ່ສອງແກ້ງເທົ່ານັ້ນໃນເທິງ. ແຕ່ເກົ່ານະເຮົາແມ່ນເບິດພີ່ນ້ອງນີ້ ແກ້ງແຖວນີ້ນີ້ ບ່ອນນ້ຳໄຫຼນີ້ ແຖວນີ້ນະແມ່ນເບິດເລີຍນີ້ ເປັນແກ້ງເນາະ. ເຮົາມາປີແລ້ວ ປີກ່ອນເນາະ 2 ປີຫຼັງພຸ້ນລະເນາະ ຢູ່ແຖວນີ້ແມ່ນເບິດ ຂຶ້ນມາຮອດພີ້ ແຕ່ວ່າລອບນີ້ມັນນ້ຳຫຼາຍແລ້ວ. ນີ້ເນາະ ອ້າຍມາຫາຄົນ ຫາຄົນ. ບັນຍາກາດດີເນາະ. ອີຫຍັງ? ກົດ ກົດ. ທີມງານບອນໄຊໄດ້ລົງມາຫຼາຍເທື່ອແລ້ວພີ່ນ້ອງ. ລອບກ່ອນນະກະພາກັນລົງມາມື້ບອຍໄຖສວນໃຫ້ແມ່ເຖົ້າມາລາແຫຼະ ວ່າຊິມານຳເຂົາບໍ່ນ້ອງເມີຍລະ ແຕ່ວ່າຄາໄຖສວນໃຫ້ແມ່ເຖົ້າມາລາມື້ນັ້ນ ກໍເລີຍບໍ່ໄດ້ມານຳເຂົາເຈົ້າເນາະ. ມື້ນັ້ນໝານເດ້ ຄືເພິ່ນພາກັນໄດ້ປາ ປາຫຼາຍໂຕເຕີບນຳ. ມື້ນັ້ນເພິ່ນມາໄດ້ຫຼາຍໂຕເຕີບເດ້ ພໍ່ເຖົ້າສີແບ່ງເມືອໃຫ້ເນາະ ບໍ່ໄດ້ໄປນຳເພິ່ນ ແຕ່ວ່າລອບນີ້ກໍເລີຍມານຳເພິ່ນເນາະ ມາຄົບທີມ. ຮອດແລ້ວ ຮອດແລ້ວ ຮອດແລ້ວ. ແຍງນະຫຳ ຖືເອົາຫຳ ຂອງແຍງນີ້ຫຳ. ໃຜມີຫຳນະ ຖືຫຳ ໄປລະ ນີ້ກໍມີຫຳເບິດນີ້ແຫຼະ ໄປ. ຜູກໄວ້ເຮືອນະທ່ານ ຜູກໄວ້ພ້ອມ ຜູກຄອກເຫັດ. ບໍ່ຕ້ອງຜູກນະ ພໍ່ເຖົ້າເລີຢູ່ນີ້ຢູ່ ລາວກໍຊິປະມັນໄຫຼຢູ່ ເພື່ອຜູກ ມາເອົາແນ່ ເພື່ອຜູກແລ້ວມັນມາເອົາແນ່. ບໍ່ແລ້ວ ລົງໄປຂ້າງກັນພຸ້ນແລ້ວ. ເອົາໄປແນ່ ບອກເຮືອກໍມີ ຈັກກໍມີ ເຮືອກໍມີ ຈັກກໍມີ ມາເອົາຂ້ອຍແນ່. ໝານເອີຍ ໄດ້ ໝານເດີ. ໝານ ໝານ. ເອົາແບບຕຶງໆໆໆ ແຫແບບຢາກຂາດພຸ້ນ. ບັກ 3 ໂລປາຍ 4 ໂລ ຖືກແລ້ວ 3 ໂລປາຍ. ເອົາແບບແຫຈົນແບບດຶງບໍ່ຂຶ້ນ. ຄ້າງ ໂອ້ຍ ຫວ່ານແຄໂຄດໄກເລີຍ. ມາຕຶກແຫກັບພອນໄຊມື້ນັ້ນ ລຸກຈົນບໍ່ໄດ້ ປວດແຂນເບິດ. ໄອ້ຢູ່ເທິງອັນນ້ຳຫ້ວຍພອງຫັ້ນເດ້ ເຮົາກໍບໍ່ຈັກ ບໍ່ເຄີຍມາ ເທີພາມາ ຕຶກໃນແຄມຫັ້ນແຫຼ້ວ. ແຄມພະລານຫີນຖະຫຼຳຖະຫຼຳຫັ້ນເດ້. ເຮົາບໍ່ເຄີຍມາ ຊຸມເທີພາມາກິນ. ຕຶກບັດຈົນເມື່ອຍເດ້ ປາສອງໂຕສາມໂຕຂ້ອຍ. ໂອ້ຍ ເອີຍ ເອົາປາເຄລົງນີ້ໄດ້ ນີ້ໄດ້ ຕຶກຕັກ ຕຶກຕັກດູ ບວມໂລດ. ມີປາຜູ້ພັງເນາະ. ຂັບເຮືອເປັນຢູ່ລຸງ? ພຸ້ນບໍ່ເຕຍແລ້ວຄັບ. ຂັບເປັນແລ້ວ ຂ້ອຍຂຶ້ນໄປພຸ້ນແລ້ວ ຈຶ່ງແລ່ນຂຶ້ນນຳຫຼັງ. ໂອ້ ປາເພຍໃຫຍ່. ແລ້ວປາບໍ່ເຂົ້າພັງເລີຍ. ຂັບໄມ່ເປັນເນາະ ຂັບໄມ່ເປັນ ແລ້ວມຶງໄປນັ່ງທຳອະໄລ ບໍ່ເຫັນມັນນັ່ງອັນບໍລິການໜ້າຫຼ່ຽມ. ແລ້ວທຳໄມມຶງໄມ່ໄປໝໍ? ຂັບໄມ່ເປັນໝໍ. ຂັບນະບໍ່ຍາກ ຢ້ານແຕ່ມັນບໍ່ດັບ. ຕາເຫຼັ້ນຂະໜາດນ້ຳ. ຄົນມາໄລ່ກ່ອນບໍ່? ງຽບ ທ່ານຜູ້ຊົມ. ທາງຍ່າງເຮົາ ຊິມີຈັກເທື່ອພະລາດລົງ ອອກມາປະຈົນໄພກັນ. ອຸ້ຍ ໂອ້ຍ ໂອ້ຍ ຢຽບບັກຫີນນຳໜໍ່ ເຈັບຂະໜາດ. ໝາກຫີນຄືເປັນແນວນີ້ວະ? ຂ້ອຍກໍບໍ່ໄດ້ແມ່ນຄົນຂອງແລ້ວພີ່ນ້ອງ ຂ້ອຍເປັນຄົນໂຄກແລ້ວ ກາຍພັນ. ເກືອບ 9 ປີ 10 ປີແລ້ວບໍ່ໄດ້ລົງຫາປາຢູ່ຂອງ ຈົນລືມຫັ້ນລະ. ແຕ່ເກົ່າຂັບເຮືອໃຫ້ພໍ່ໃຫຍ່ພີ່ນ້ອງ ເປັນຜູ້ຂັບເຮືອໃຫ້ລາວແຕ່ກີ້ ລາວພາໄປໃສ່ຜຽກໄຫຼມອງ ຕຶກແຫ. ແຕ່ກີ້ໄປໄລ່ ໄປແຍ່ຖ້ຳກັບລາວຢູ່ກາງຂອງ ອັນທາງພຸ້ນ ໄຊນຸມານ ເອົາປາຂັງລາຍແຕ່ກີ້ ສະໄໝ 9 ປີທີ່ແລ້ວ. ໝໍນີ້ກໍຈັ່ງແມ່ນແຊບນົວ ກິນຜູ້ດຽວ ໂອ້ ຊິວຂະໜາດ. ໄປກັນຕໍ່ ລະວັງແນ່ລາວນີ້ ຮອດແລ້ວ ຮອດແລ້ວ ຮອດແຈ້ງແລ້ວພີ່ນ້ອງ. ນີ້ ຖືວ່ານ້ຳຫຼາຍແຮງເດ້. ຮອດແລ້ວພີ່ນ້ອງເນາະ ລີກນາຍພານໄປ. ຖ້າລຸ້ນນຳກັນພີ່ນ້ອງ ຮອດແຈ້ງແລ້ວເນາະພີ່ນ້ອງ. ດຽວລໍລຸ້ນນຳກັນວ່າຊິໄດ້ປາເພຍໃຫຍ່ບໍ່ເນາະ ລໍດູຕອນຕໍ່ໄປເດີພີ່ນ້ອງ. ຮຶບ ປຶບ ປຶບ. ລຸ້ນ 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 ລຸ້ນ. ຍັງໄມ່ໂດນ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ຊ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈແດ່ເດີເນາະ. ພໍ້ກັນ EP ໜ້າພີ່ນ້ອງເນາະ. ໄປແລ້ວ ສະບາຍດີ.